ስብሐት ለአብ፣ ስብሐት ለወልድ፣ ስብሐት ለመንፈስ ቅዱስ ሦስት ጊዜ እንላለን። ይደልዎሙ ለአብ ወወልድ ወመንፈስ ቅዱስ። ስብሐት ለእግዝእትነ ማርያም ድንግል ወላዲተ አምላክ። ስብሐት ለመስቀለ እግዚእነ ኢየሱስ ክርስቶስ። ክርስቶስ በምሕረቱ ይዘከረነ። አጥብቆ አሜን እንላለን ስብሐት ሲባል። አመ ዳግም ምጽአቱ ኢያስተኀፍረነ። አሜን። ለሰብሖተ ስሙ ያንቅሀነ። አሜን። ወበአምልኮቱ ያጽንዐነ። አሜን። እግዝእትነ ማርያም አዕርጊ ጸሎተነ። አሜን እያልን እንሄዳለን። ወአስተስርዪ ኵሎ ኃጢአተነ። አሜን። ቅድመ መንበሩ ለእግዚእነ። አሜን። ለዘአብልዐነ ዘንተ ኅብስተ። አሜን። እስመ ለዓለም ምሕረቱ። ለዘአብልዐነ ዘንተ ኅብስተ እስመ ለዓለም ምሕረቱ፣ ወለዘአስተየነ ዘንተ ጽዋዐ እስመ ለዓለም ምሕረቱ፣ ወለዘሠርዐ ለነ ሲሳየነ ወዐራዘነ እስመ ለዓለም ምሕረቱ፣ ወለዘተዐገሠ ለነ ኵሎ ኃጢአተነ እስመ ለዓለም ምሕረቱ፣ ወለዘወሀበነ ሥጋሁ ቅዱሰ ወደሞ ክቡረ እስመ ለዓለም ምሕረቱ። ወለዘአብጽሐነ እስከ ዛቲ ሰዓት እስመ ለዓለም ምሕረቱ። በጋራ ነሀብ ሎቱ ስብሐተ ወአኰቴተ ለእግዚአብሔር ልዑል ወለወላዲቱ ድንግል ወለመስቀሉ ክቡር። ይትአኰት ወይሴባሕ ስሙ ለእግዚአብሔር ወትረ በኵሉ ጊዜ ወበኵሉ ሰዓት። ስብሐት ለእግዚአብሔር ወለወላዲቱ ድንግል ወለመስቀሉ ክቡር። ይቆየን።